ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭାଶ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ। ଆଶା କରୁଛେ ଆପଣମାନେ ସମସ୍ତେ ବଢ଼ିଆ ଥିବେ ଆଉ ମୁଇଁ ବି କିନି ବହୁତ ହି ବଢ଼ିଆ ଅଛେ। ତ ଏଇଟା ହଉଛେ ଯେନ୍ ଗଲା ଥର ମୁଇଁ ହେଇଥିଲି କୋଶଲ ସୁନ୍ଦରୀ କମ୍ପିଟିସନ୍ ଯେନ୍ ହେଇଥିଲା, ସେ ପ୍ରତିଯୋଗିତାରେ 2 ନମ୍ବର ବିଜେତା ହେଇଥିଲି। ଆପଣମାନେ ଜାନି ସାରିଛନ୍ ମୋର୍ ଭିଡ଼ିଓ ମାଧ୍ୟମରେ। ତ ସେଥିର୍ କିନି ପରେ ପରେ ମତେ କାଣା କାଣା ମିଲିଥିଲା କାଣା, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇ ନାଇଁ ପାରି। ଆଉ ଯାହା ବି ମତେ ମିଲିଥିଲା ସେଟା ନେଇକିନା ଏଇଟା ଫଟୋସୁଟ୍ ଚାଲିଥିଲା ବାରିଆଡ଼େ, ଆଉ ସେଥିର୍ ଭିଡ଼ିଓ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ବେଶୀ ଲମ୍ବା ଭିଡ଼ିଓ ନାଇନ, ଛୋଟେ ଭିଡ଼ିଓ ଅଛେ। ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରି କରି ଜରୁର କଣ୍ଟିନ୍ୟୁ କରିବେ। ଯଦି କିଏ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ଜରୁର ସବସ୍କ୍ରାଇବ୍ କରିବେ। ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ବେଲ୍ ଆଇକନ୍‌କେ କ୍ଲିକ୍ କରି କରି ଅଲ୍‌କେ ସିଲେକ୍ଟ କରିବେ, ଯାହାର ଦ୍ୱାରା ମୁଇଁ ଯେତ୍କି ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି କିନି, ତାର୍ ସବୁ ନୋଟିଫିକେସନ୍ ପାଇପାରିବେ। ଆଉ ଆପଣମାନେ ମତେ ଫେସବୁକ୍‌ରେ ଆଉ ଇନଷ୍ଟାଗ୍ରାମରେ ବି ଫଲୋ କରିପାରିବେ। ତ ଭିଡ଼ିଓ ମାନେ ମୋର୍ କେନ୍ତା କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ଜରୁର ବତାବେ। କୋଶଲ ସୁନ୍ଦରୀର ଫଟୋସୁଟ୍ କଲି, ତାର୍ ସାଙ୍ଗେ ଆଉ ଗୁଟେ ପ୍ରତିଯୋଗିତା ଯେନ୍ ହେବାର୍ ଥିଲା, ସେଥିରେ ଗୁଟେ ଫଟୋ ଦେବାର୍ ଲାଗି ବୋଲିକରି କିନି, ହେଟା ଗୁଟେ ଭିଡ଼ିଓ ବି ବନାଲି। ଚାଉଲ୍ ପଚରାର ସେ ଫଟୋଟା ସେଥିରେ ଦେଇଥିଲି, ଆଉ ହେ ଭିଡ଼ିଓ ବି ଏଥିରେ କିନି ମୁଇଁ ଏଡ଼୍ କରିଦେଇଛେ। ଆଉ ହେ ପ୍ରତିଯୋଗିତାରେ ମତେ ମିଲିଥିଲା, ଗୁଟେ ମାନପତ୍ର ମିଲିଥିଲା, ତାପରେ ନିଜର୍ ନାଁ ଯେନ୍ ଲେଖା ହେଇକରି ବିଜେତା ଘୋଷଣା କରାହେଇଥିସି, ଯେନ୍ ମତେ ପିନ୍ଧେଇଛନ୍ ଗୁଟେ ଦେଖିପାରୁଥିବେ, ସେଟା ମିଲିଥିଲା, ଗୁଟେ ଗାମଛା ମିଲିଥିଲା, ଆଉ ରୂପାର, ମାନେ ଗଣେଶ ସରସ୍ୱତୀର ମୂର୍ତ୍ତି ବି ମିଲିଥିଲା। ଆଉ ତାର୍ ସାଙ୍ଗେ ମିଲିଥିଲା ଗୁଟେ ମୁକୁଟ। ଆଉ ଯେତେବେଲେ ମୁକୁଟଟା ମତେ ମିଲଲା, ସେତେବେଲେ ମୁଇଁ କିନି ସେନୁ ଅନୁରୋଧ କରିଥିଲି ସେ ମୁକୁଟଟା ମୋର୍ ହଜବେଣ୍ଡ ପିନ୍ଧାବେ ବୋଲି। ଆଉ ସେ ଟାଇମ୍‌ରେ କିନି ଇଏ ଗଲେ ଆଉ ସେ ଜାଗାରେ ମତେ ଷ୍ଟେଜ୍ ଉପରେ ମୁକୁଟ ପିନ୍ଧେଇଥିଲେ, ଯେନ୍ଟା କି ମୋର୍ ଲାଗି କିନି ବହୁତ ଗର୍ବର ସମୟ ଥିଲା, ବହୁତ ଖୁସ୍ ଲାଗୁଥିଲା। ଆଉ ଏନ୍ତା ସମୟ କିନି ସବୁବେଲେ ନାଇଁ ମିଲେ, ଆଉ ଗୁଟେ ଗୁଟେ ମେମୋରି ହେଇକରି ୟାଦ୍ ରହିଯାଏସି। ଆଉ ସମୟ କା'ନ ଗଡ଼ି ଯାଏସି, ହେଲେ ଯେନ୍ ସ୍ମୃତିଟା ରହିଯାଏସି କିନି, ସେଟା କେବେ ବି। ଆଉ ଏଇଟା ମୋର୍ ଆଜିର ଭିଡ଼ିଓ ଥିଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କିନି କମେଣ୍ଟ କରିକରି ବହୁତ ଜରୁର ବତାବେ, ଆଉ କିନି ବହୁତ ମାତ୍ରାରେ ଟିକେ ସେୟାର କରିବେ ମୋର୍ ଭିଡ଼ିଓକେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ସାଙ୍ଗେ। ତ ମୁଇଁ ବେଶୀ ଆଉ ଭଏସ୍ ଓଭର ନାଇଁ ଦିଏନ, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ।